ରଜରୁ ହିଁ ସିନ୍ଦୁରଟା ଜନ୍ମ ହେଲା। ଜନ୍ମ ହେଲା। ଆଗୋ ଆଦି ରଜରୁ ତ ଜାତ ହୋ, ନଳୀ ସିନ୍ଦୁର ବୋଲି ଶୁଣ ତ। ବ୍ରାହ୍ମଣ ଦେଲେ ଗୋ ମୋର ବାସୁତା, ବ୍ରାହ୍ମଣ ଦେଲେ ଗୋ ମୋର ବାସୁତା। ଇ ସବୁ ଅଳଙ୍କାର କାନୁ ଜାଣ ମୋର ଗେଲେଇ ଶୁଣ। ତାଙ୍କ କହଚ ସୌନ୍ଦର୍ଯ୍ୟ ମଙ୍ଗଳ ଶୁଣ। ବିଶେଷ ଅନୁରୋଧ କରିଛନ୍ ଆମର୍ କମିଟିର ଆଜ୍ଞାମାନେ, ଯେନ୍ ଆଜ୍ଞାମାନେ ବି କାଗଜ ପତର ଦଉଛନ୍, ହେଟା କାଗଜ ପତର କଥା ନାଇଁ ପଢ଼ବେ, ଆପଣଙ୍କର ହିସାବେ ଗ୍ରହଣ କରବେ, କମିଟି ଆଜ୍ଞାମାନେ ମନା କରିଛନ୍। ବୋଇଲେ ଗୁଟେ ଦୁଇଟା ପାରି ହେସି, ଏନ୍ତା ସାତଟା ଆଠଟା ବୋଇଲେ ଅଲଗା ହେସି। ଟୋଟାଲି ବନ୍ଦ କରିଦିଅନ୍। କାଗଜ ପତର ବନ୍ଦ କର। କାଗଜ ପତର ରଖିଦେଲେ ନା। ହଁ, ହଁ, ହଁ। ନନୀଲୋ, ତ ସିନ୍ଦୁର ସିନା ଆଦି ମାତାଙ୍କର ରଜରୁ ଜନ୍ମ ହେଲା। ଜନ୍ମ ହେଲା। କିନ୍ତୁ ଆଜିକାଲି ମା ମାନେ ସିନ୍ଦୁରକେ ପ୍ରକୃତି ଧାରଣ କେନ୍ତା କରୁଛନ୍? କେନ୍ତା କରଛନ୍? କେନ୍ତା କରି ଲଗାବା? କେନ୍ ମା ମାନେ ଅଛନ୍ ଯେ ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗାଉଛନ୍। ହଁ। କେନ୍ ମା ମାନେ ଅଛନ୍ ଯେ ବାଢ଼ୁନ ଖୁଟିରେ ସିନ୍ଦୁରକେ ଲଗାଉଛନ୍। ହଁ। କେନ୍ ମା ଅଛନ୍ ଯେ ଖିଲାରେ ଧାରଣ କରୁଛନ୍। ହଁ, ହଁ। ଏ ମାଇ, ମୋର୍ କନିଆ ବିଡ଼ି ନେ ଲଗେଇ ହେସନ୍ ଯେ। କାଏଁ ଯେ? ଟିକେ ଲମ୍ବା ହେବା। ଛି ଗୋ, ଶାସ୍ତ୍ରରେ କବି ପ୍ରମାଣ ଦେଲେ, ଆମର ଏ ପାଞ୍ଚଟା ଆଙ୍ଗୁଠି ହଉଛେ ପଞ୍ଚ ପାଣ୍ଡବ। ଆଉ ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହେଲେ ନକୁଲ। ଏ ମା, କେନ୍ଟା ନଲକୁ? ଇଟା ଏଇ କନିଷ୍ଠ ଆଙ୍ଗୁଠିରେ ସିନ୍ଦୁରକେ ଧାରଣ କରାଯାଏସି। ଇଟା କେନ୍ତା କରି? ତ ପାଞ୍ଚଟା ଜାଗାତି ସିନ୍ଦୁରକେ ଧାରଣ କରସି। ହଏ ଗୋ। ଇଟା କେନ୍ କେନ୍ ଜାଗା? ପତି, ମାଙ୍ଗରେ ଯେନ୍ଟା ଭରସନ୍। ହଁ। 2 ନମ୍ବରରେ ସତୀ, ସତୀ। ମଥାରେ। ହଁ। 3 ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରଲା ପରେ ଗଲାରେ ଲଗାସନ୍। ହଁ, ହଁ। ଭକ୍ତି। ଭକ୍ତି। 4 ନମ୍ବରରେ ଦୀକ୍ଷାତି, କର୍ଣ୍ଣମନ୍ତ୍ର ନେଇ ସାରଲା ପରେ। ହଁ। 5 ନମ୍ବରରେ ଶଙ୍ଖାରେ ଦେସନ୍, ଶଙ୍ଖାବତୀ। ଶଙ୍ଖାବତୀ। ତ ତାପରେ ରାଧାଙ୍କର ମୃତ୍ୟୁ କଥା, ଇଟା ତ ସିନ୍ଦୁର ଜନ୍ମର କଥା ପଲେଇଗଲା। ନନୀଲୋ, ଆଗ ଦ୍ୱାପର ଯୁଗରେ ଜାନ ହୋ, ଦ୍ୱାରିକାରେ ନାରାୟଣ। ଆଗ ଦ୍ୱାପର ଯୁଗରେ ଜାନ ହୋ, ଦେଖ ଦ୍ୱାରିକାରେ ନାରାୟଣ। ଅଷ୍ଟପାଟ ବଂଶୀ ସଙ୍ଗେ ତ ଜାନ, ଅଷ୍ଟପାଟ ବଂଶୀ ସଙ୍ଗତେ ଜାନ। ତମକୁ କହୁଛେ ପୁରାଣ ଜ୍ଞାନ ହୋ, ମୋର ଗେଲେଇ ଶୁଣ। ତୁମେ ଶୁଣୁଥିବ ଦେଇ ମନ ହୋ, ମୋର ଗେଲେଇ ଶୁଣ। ଭଗବାନ ଶ୍ରୀକୃଷ୍ଣ ଜନ୍ମ ହେଲେ ମଥୁରାରେ। ହଁ, ହଁ। ଲୀଳା ଖେଳା କରିଥିଲେ ଗୋପପୁରରେ। ହଏ ଗୋ। ମଥୁରାରେ କିଛି ପର୍ଯ୍ୟନ୍ତ ରହିଲେ, ତାପରେ ଦ୍ୱାରିକା ଗଲେ। ହଁ, ହଁ। ତ ରାଧାଙ୍କର ସହିତ ଗୋପପୁରରେ କେତେ ଲୀଳା ଖେଳା କରିଥିଲେ। ହଁ, ହଁ, ହଁ। ଆଉ ସେମାନେ କଂସକେ ମାରବା ପାଇଁ ଗଲେ ଯେ ଆଉ ସେ ଘରକେ ନାଇଁ ଆସି। ନାଇଁ ଆସିନ। ତାପରେ ଦ୍ୱାରିକାରେ ଯାଇକରି ଅଷ୍ଟ ପାଟ ବଂଶୀ ସଙ୍ଗେ ବିବାହ କରି କରି ସେ ରହିଲେ, ରାଜା ହେଇଥିଲେ ସେଇ ତାଙ୍କର ହିସାବେ ସେମାନେ ରହିଲେ। ତ କୃଷ୍ଣ ନାମ 100 ଥର ଜପିବୁ ଯାହା, ରାଧା ନାମ ଥରେ ଜପିଦେଲେ ତାହା। ତାହା। ଅଷ୍ଟ ପାଟ ବଂଶୀ ଥିଲେ। ହଁ। 16,108ଟା ତାଙ୍କର ରାନୀ ଥିଲେ। ହଏ ଗୋ। କିନ୍ତୁ ସେ ମଧ୍ୟରୁ ରାଧା ହଉଛନ୍ ମୁଖ୍ୟ। ଓହୋ। ତାଙ୍କର ଯେତେ ପାଟ ବଂଶୀ ଥିଲେ ମଧ୍ୟ ରାଧାଙ୍କ ପ୍ରେମକୁ କେବେ କୃଷ୍ଣ ଭୁଲି ନାଇଁ ପାରୁଥିଲେ। ହଁ, ହଁ। ମହାଦେବୀ ତ ଫଟୋ ବି ତ ଅଛି। ସବୁବେଳେ ଖାଲି ରାଧା କୃଷ୍ଣ, ରାଧା କୃଷ୍ଣ, ରାଧା କୃଷ୍ଣ। ରାଧା କୃଷ୍ଣ ଭିନ୍ନ ଭିନ୍ନ ନୁହେଁ ସେ। ନୁହେଁ ସେ। ରାଧା ଯେନ୍ଟା କି କୃଷ୍ଣ ସେଇଟା। ସେଇଟା। ହଁ, ହଁ। ଜୀବ ଏବଂ ପରମ। ହଁ। ତେଣୁ କରି କରି ରାଧା କୃଷ୍ଣଙ୍କର ବିବାହ ନେଇ। ହଏ ଗୋ। ତ ଦିନେ ଦ୍ୱାରିକାରେ ମହାରାଜା ହେଇଥିଲେ ଭଗବାନ ଶ୍ରୀକୃଷ୍ଣ। ହଁ, ହଁ, ହଁ। ତ ସେଇ ସମୟରେ ରାଧା ସ୍ମରଣା କଲେ କୃଷ୍ଣଙ୍କୁ। ହଁ। ହେ କେଶବ, ଆଜି ମୋର୍ ପାସ୍କେ ତୁମେ ଆସ। ହଏ ଗୋ। ରାଧା ସ୍ମରଣା କଲା ମାତ୍ରକେ ଭଗବାନ ଶ୍ରୀକୃଷ୍ଣ ରାଧାଙ୍କର ପାସ୍କେ ପହଞ୍ଚିଲେ। ହଁ, ହଁ। ସେଇ ସମୟରେ ଶଙ୍ଖ, ଚକ୍ର, ଗଦା, ପଦ୍ମ ଧରିଥିଲେ ପ୍ରଭୁ। ଚତୁର୍ଦ୍ଧା ମୂରତି ଧାରଣ କରିଥିଲେ। ହଁ, ହଁ। ତ ରାଧା କହିଲେ କୃଷ୍ଣଙ୍କୁ, ହଁ, ହଁ। ପ୍ରଭୁ। ତୁମେ ଯେତେବେଲେ ବାଲ୍ୟକାଳରେ ମୋର୍ ସଙ୍ଗେ ଲୀଳା କରୁଥିଲ, ଲୀଳା କରୁଥିଲୁ। ତୁମେ ତ ବଂଶୀ ଧରୁଥିଲ। ହଁ, ହଁ। ସେଇ ବଂଶୀ ସ୍ୱନ ଟିକେ ଆଜି ମୁଇଁ ଶୁନବାର ଅଛି ବୋଇଲେ। ଆଉ ଭଗବାନ ଶ୍ରୀକୃଷ୍ଣଙ୍କୁ କହିଲେ, କାଣା? ରାଧା, ହଁ। ଯେ ତୁମର କୂଳରେ ଟିକେ ମୁଇଁ ଶୋଇସି ପ୍ରଭୁ ବୋଇଲେ। ହଏ ଗୋ। ବୃନ୍ଦାବନରେ। ହଁ, ହଁ। ଆଉ ତାଙ୍କର କୂଳରେ ଶୋଇଛନ୍, କୃଷ୍ଣ ବଂଶୀ ବାହୁଛନ୍। ବାହୁଛନ୍। ସେଇ ସମୟରେ କୃଷ୍ଣଙ୍କ ବଂଶୀ ଶୁଣି ଶୁଣି ରାଧାଙ୍କର ମୃତ୍ୟୁ ହେଇଯାଇଛି। ହେଇଯାଇଛେ। ରାଧା କୃଷ୍ଣ ଜୀବ ପରମ। ହଁ, ହଁ। ମୋ ମାୟା ମତେ ଅଗୋଚର, କାହୁଁ ଜାଣିବେ ନର ଛାର। ଛାର। ଭଗବାନର ମାୟାକେ କିଏ ଜାଣବାର ଲୋକ ନାଇଁ ନ। ନାଇଁ ନ। କିନ୍ତୁ ରାଧାଙ୍କର ମାୟାକେ କୃଷ୍ଣ ଜାଣି ନାଇଁ ପାଇଲେ। ହଁ, ହଁ। ଯେତେବେଲେ ବଂଶୀ ବାହି ଦେଇଛନ୍, ହଏ ଗୋ। କୃଷ୍ଣଙ୍କ କୂଳରେ ରାଧା ଶୋଇଛନ୍, ହଁ। ସେଇ ସମୟରେ ରାଧା ଦେହ ତ୍ୟାଗ କରିଦେଲେ। କରିଦେଲେ ଗୋ। ଏନ୍ତା ପ୍ରକାରେ ରାଧାଙ୍କର ମୃତ୍ୟୁ ହେଇଥିଲା। ହେଇଥିଲା। ଏହି ପରି ଦେଖ ଜାଣ ହୋ ସତେ, ପୁରାଣେ ରହେ ପ୍ରମାଣ। ଆରେ ଏହି ପରି ଦେଖ ଜାଣ ହୋ ସତେ, ପୁରାଣେ ଅଛି ପ୍ରମାଣ। ଯାହା ଜାଣିଥିଲି ଦେଲି ବୁଝାଇ, ଯାହା ଜାଣିଥିଲି ଦେଲି ବୁଝାଇ। ସତେ ଶୁଣୁଛନ୍ ସଭାର ଜନ ହୋ, ମୋର ଗେଲେଇ ଶୁଣ। ତମକୁ କହୁଛେ ପୁରାଣ ଜ୍ଞାନ ହୋ, ମୋର ନଣନ୍ଦ ଶୁଣ। ଆଇଲା ରେ ଆଇଲା ହୋ। ନନିଲ। ହଁ, ହଁ। ତମର ଦାଦା ଆସବାର ସମୟ ହେଲା। ହେଲାନ। ଚାଲ, ଇହାଦେ ଘରକେ ଯିମା। ଚାଲ। ବାକି କଥାବାର୍ତ୍ତା ପରେ। ପଛେ ଗୋ। ଇ ସୁରୁ ନନି। ଚାଲ, ପିଲାକେ କହ, ଆମକୁ ଘରେ ନି ଛାଡ଼ବେ। ପିଲା ଗୋ। ଓ ମା। ମେ ପନା କୁଡ଼କୁଡ଼ୁ। ଆମକେ ଘର ନି ଛାଣ। ଏ ମା, ଯିବ ଯେ, ଇଟା କ୍ୟାତି ଯିବ? କାଁ କାଣା ରଖିଛ? ଗାଁ ତି ବୁଲବା ଲାଗି ସ୍କୁଟି ଅଛେ। ହଁ। ଆରେ ଏନେ ତେନେ ଗଲେ ବେଲେ ବୁଲେଟ ଧାରସି। ବୁଲେଟ ଧାରସ? କି ଧାରସ? ଇ ମୋର୍ ମାମୁଁ, ମାମୁଁ ଗୋ, ମୋର୍ ଗେହ୍ଲା ମାମୁଁ। ଆରେ ନେଇ ଛାଣ ପିଲା ଗୋ, ଘରକେ ଯିମୁ। ଦୁହେଁ କାମ କର। ଦୁଇ ଲୋକକେ ତ କାଏଁ ହେଲା ଯେ? ନାଇଁ, ଦୁଇ ଲୋକକେ ନାଇଁ ଛାଡ଼ମି। ନାଇଁ କହେନ ଗୋ। ଦୁଇ ଲୋକକେ ନାଇଁ ଛାଡ଼ବା। ହେ, ହେ। ହେଟା ମାନେ ବନ୍ଦ କରାଗଲା। ଦୁଇ ଲୋକକେ ନାଇଁ ଛାଡ଼ବା। ହଏ ରେ ଗାଡ଼ସା। ଏ! କାଣା କରି ଧରିଛ? ଧରିଥିବି ନା କେ, ନେଇ ଛାଣ ନା ବୋଲୁଛ ଯେ। ଆମକୁ ଘରକୁ ନେଇ ଛାଣ ଗୋ। ହେନ୍ତା ନେଇ କୁହେ ତୁ କେ। ଆଉ ତମକୁ କାଣା? ନେଇ ଛାଣ ମାମୁଁ ବୋଲା କେ ଧରିଥିସି। ଧରିଥିସି ବୋଲୁଛେ ଗାଡ଼ସା। ଜୁହାର ଗୋ ଭେବ। ଇ ପିଲା ଗୁଟେ ଖରାପ କଥା କହେଲା ନା ହୋ। ଦେଖ ତ। ତାର ଜ୍ଞାନ ନି ରହେଲା ନା। କୁତୁବ ମିନାର ଦେଖଲା ନା। ନେଇ ଛାଣ ପିଲା ଗୋ। ଘରକେ ଯିମୁ। ଏ ମୋର୍ ମାମୁଁ, ମାମୁଁ ଗୋ, ମୋର୍ ଗେହ୍ଲା ମାମୁଁ। ନେଇ ଛାଣ ପିଲା ଗୋ, ଘରକେ ଯିମୁ। ଏ ମୋର୍ ମାମୁଁ, ମାମୁଁ ଗୋ, ମୋର୍ ଗେହ୍ଲା ମାମୁଁ। ନେଇ ଛାଣ ପିଲା ଗୋ, ଘରକେ ଯିମୁ। ଏ ମୋର୍ ହେଲାନ କେତେ ଅନ୍ଧାର ଗୋ, କେତେ ଲାଗୁଛେ ଗୋ ଡର ଡର। ଇ ଅନ୍ଧାର ରାତି ତୁଲୁକେ ଛାତି ଏକଲା ଯିମୁ। जी चाहता तो खुद को जला दूं, मौत खुद को तेरे दिल में लगा लूं। ନେଇ ଛାଡ଼ ପିଲା ଗୋ, ଘରକେ ଯିମୁ। ନେଇ ଛାଡ଼ ପିଲା ଗୋ, ଘରକେ ଯିମୁ। ହଁ। କେତେ ପ୍ରକାର ଗଉଡ଼ ଅଛନ୍ ତମେ ଜାନସ? କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ହଁ, ହଁ। ଛଅ କୁଏର ଗଉଡ଼ କେ ନଅ କୁଏର ମଗ ଧା। ଛଅ କୁଏର ଗଉଡ଼ କେ ନଅ କୁଏର ମଗ ଧା। ଆଚ୍ଛା, ତମେ କେନ୍ ଗଉଡ଼ ଆସିଛ? ଆମେ ନନ୍ଦ ଗଉଡ଼ ଆସିଛୁ। ତୁମେ ନନ୍ଦ ଗଉଡ଼? ହଁ। ବାଡ଼ି ଗଛି କାଇଁ ଧରିଛ? ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଆମର ତରାବାର ଲୋକ। ହଏ, ହଏ। ରାତ ବିକାଲ ବୋଲି ବାଡ଼ି ଗୋଟେ ଧରି ଦେଇଛୁ। ଧରି ଦେଇଛ। ରାତ ବିକାଲ ବୋଲି ତୁମେ ଧରଲ? ହଁ। ଓଏ ଗୋ, ରାତ ଏଇ କଲା ଧଳା ରଙ୍ଗ କାଏଁ ଯେ ମାରିଛ? ଆଚ୍ଛା। କେନ୍ ଦେବୀ ଦେବତା ସେବିଛ? ହଁ, ହଁ। କେତେ ଛାନ୍ଦେ ଖେଲିଥିଲ? ହଏ ହୋ। କାଏଁତି କାଟି କରି ଆଣିଥିଲ? ହଁ। କେତେ ଲମ୍ବା ତୁମର ବାଡ଼ିକେ ରଖିଥିଲ? ଆଚ୍ଛା। ପ୍ରକୃତେ ତୁମର ବାଡ଼ିରେ କେନ୍ ଦେବୀ ଦେବତାଙ୍କର ବାସ? ସବୁ କଥା ଯଦି ବୁଝେଇ କରି କହେବ, ହଁ, ବୋଇଲେ ଘରକେ ଆନମୁ। ହେ ଲମ୍ବଟା ବି କହେବାର ପଡ଼ବା। ହଁ। ହେ ଲମ୍ହାର କଥା ପଚରେ ଦେଉଛ ଯେତେକୁ। କହ। ଏଟା କହେଲେ ଯେ ଜାନବା ଯେ ମୋରଟା। ହଁ। ଆରେ ଚନ୍ଦ୍ରସେନା ବୋଲେ, ଶୁଣ ଶୁଣ ଗୋ ସହି। ଆରେ କେନ୍ଦୁ ବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ଆରେ ରଣକଦମ୍ବ ବୃକ୍ଷ ଥିଲାଟି ତହିଁ। ଆରେ ତହିଁ କେନ୍ଦୁ ବାଡ଼ି ଥିଲା ରେ ସହି। ଆରେ ନୀତି ଗୋପୀ ମାନେ ସେବା କରନ୍ତି। ଆରେ ଗୋପାଳ ଗଣ ତାକୁ କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଲେ, ଧୁବ ଆରାଧନା ଦେଲେ। ଫଟୋ ଗୋଟେ ଖିଚି ତ ବିକାଶ। ଏ ବିକାଶ। ଲାଜୁଛି। ଏ ନାନୀ। ହଁ। ରଣକଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ। ଥିଲା ରେ ସହି। ନୀତି ଗୋପୀମାନେ ସେବା କରନ୍ତି। ସେବା କରନ୍ତି। ଗୋପାଲେ ଗଣେ ତାକୁ କାଟି ଆଣିଲେ। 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 ଆଚ୍ଛା, ଯେ କାଏଁତି କାଟି ଆଣିଥିଲେ? କାଏଁତି କାଟିଥିଲେ ବୋଲଛ? ହଁ। ଶଙ୍ଖ ମଲମଲ ପଥର ମେ କାଟିଥିନୁ। ହଁ। ଆର୍ ଗୋପାଲ ପିଲାମାନେ ଧରିଥିନୁ। ସତରେ? ଆଚ୍ଛା, କେତେ ଲମ୍ବା କରି କାଟିଥିଲେ? କେତେ ଲମ୍ବା ଥିଲା ବୋଲଛ? ହଁ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। 90 90। 90 ଆଙ୍ଗୁଲ। ଆଉ ହେ କଲା ଧଳା ରଙ୍ଗ ମାରିଛ? କଲା ଧଳା। ହଁ। କଲା ଅଛି କୃଷ୍ଣ, ଧଳା ଅଛି ରାଧା। ସତେ ଗୋ। ବାଡ଼ି ତ ରାଧା କୃଷ୍ଣ ଅଛନ୍। ସତ କଥା। ହଁ। ଏ ମା ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ, ଚଲି ଗଲେ, ଚଲି ଗଲେ। ଆଗର ନ ଜଲଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ନାଥ ହୋଇବ ଉଚୁର ହୋ, ନାଥ ମୋର, ନାଥ ମୋର। ଏ ମା ହାତେ ଧରି। ଇ ଗୋଲ ଗୋଲ କିନ୍ଦରୁଛ ଆର୍ ପେନ୍ ଜିଡୁଛ ଯେ ରୋଗୀ ବୋହଲଛ କେ ବୋଲୁଛେ। ନିନିର ଦାଦା ତ ଗଗଷ୍ଟ ଥି ଜଙ୍ଗଲେ ପାହାଡ଼େ ରହେସନ୍ କି ନି? ହଁ, ହଁ। ସବୁବେଲେ ତ ଦେବୀ ଦେବତା ଡୁମା ମାନେ ତାଙ୍କର ଦେହ ଉପରେ ଲାଗିଥିସନ୍। ଯେ ବୁଢ଼ାକେ ଶୀତେ ଆର୍ କ୍ୟା କଥା ମୁଁ ବୋଲି କରି ଇଟା ପେନ୍ ଛିଟି। ହଏ, ଉତ୍ତର ଉଚ୍ଚ ସବୁ। ଝିଟି ଦେ, ଝିଟି ଦେ, ଭଲ କରି ଟିକେ ଝିଟି। ଆଗ ଗଗଷ୍ଟକୁ ଯିବ ନାଥ ହୋଇବ ଉଚିତ ହୋ, ନାଥ ମୋର, ନାଥ ମୋର। ଲାଗ୍ସି ହୋ। ମକେ ବି ତ ତମର ଲଗେ ଥାନ୍ ଏନ୍ତି ଲାଗୁଛେ ହୋ। ଏନ୍ତା ହେଲେ ଏକ କାମ କରବ। ତମକେ ଦେଖୁଥିସି ନା ମୁଇଁ, ହଁ ଗୋ। I love you. Same to. ତମର ଥୁତ ନା? ଏଟାକେ ସେମ୍ ଟୁ ବଲସୁ। Same to you. उसको बोल ରେ ବାବୁ। ଇ ମା ଆସିଛେ ମୁଇଁ ଗଡୁ ପାଏନ୍, ହି ପିଣା ଧରି କରି ହୋ। ନାଥ ମୋର୍ କାଁ ଯାଇ କରି, ସୁନା ମୋର୍ କାଁ ଯାଇ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେ ଛୁଟକୋ ଚୁଟା, ରାନ୍ଧିଛେ ଗୋ ଛୁଟକୋ ଚୁଟା। କରିଅଛେ କଦଲୀ, ଏଟା କାଣା କେ ହେନ୍ତା କରି ଖୁଆସଲ? କାଠି ଘସେଇ ଦଉଛେ। ଆର୍ କରିଅଛେ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖା ଚଟ୍ କରି ଓ ନାଥ, ଉଠ ଫଟ୍ କରି, ଚାଲ ଝାଇ କରି। ଏନ୍ତି ସଜେଇ କରି ଆସବ ତ କଣ? ନାଇଁ, ମୋର ବହେନ ମକେ ଖୁବ୍ ଦିନ ସେନ ଲଗେଇ ଦଉଛେ ହୋ। ବୋଇଲେ ଯିବା ନା ବୋଲି ସଜେ ସୁଜା ଦଉଛେ। ମାତର ଗୋଟେ ଜାଗା। ଖାନା ପିନା ତ ଦେଲୁ, କେତେ ଖରଚ କରିଦେଲୁ। ଖାନା ପିନା ତ ଲଗେଇଦେଲୁ। ହେଲେ ମକେ ଉଠା ଟିକେ ଦେ। ଉଠା। ଏନ୍ତି କରି ଉଠା ରେ ବାବୁ, ଗୋଟେ ଥର ଟାୱାଙ୍ଗ କରି ଉଠେଇ ଦେସି ନା। ଖୁତା, ଖୁତା ଦେଲେ କେନ୍ ନେ ଉଠେ? ବୁଢ଼ା ଲୋକ ବାବୁ ଭୁକେ ସୁତା ଆସିନି। ମୋର ବୁହା ଆର୍ ମୋର କନିଆ ଦେଲା କେ ଜୋରେ ଝାଡ଼ା ଝାଡ଼ନି। ଆରେ ଉଠି ଉଠା ନାଇଁ ପାରୁଥି ନା। ବୋଇଲେ ଅରନ୍ ଖେଲେ ସବୁ। ଏ ନିନିର ଦାଦା। ଓ। ହେନ୍ତା ଆସୁଥିବ ଗୋ। ତମକେ ଯଦି ହେନ୍ତା ଯଦି ସୋର ପଡ଼ିଛେ, ବେଲେ ମକେ ମେସେଜ କର, ମୁଇଁ ପଲେଇ ଆସମି। ଇମା ନିଅ ନିଅ ଶିଖା ଭାର ପ୍ରାଣେଶ୍ୱର। ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଆରେ ଖଣ୍ଡେ ଦୂରୁ ରାଧା ଦେଲେ ବଟଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ଭାଲେ ସେ ଫେରି ଆସଇ। ଆଗୋ କରଞ୍ଜ ପତର କଲା ଜାମୁ ଡାଲି, ଗାଈ ଖାଇ ଗଲା ନରମା ବାଜି ସଙ୍ଗ କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା, ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ଲୀଳା ଆରମ୍ଭ ହେଲା। ପୂର୍ବର ଶାପ୍ୟ ବଳରେ ସିନା ଭଗବାନ ପ୍ରଭୁ ରାମଚନ୍ଦ୍ର ଚନ୍ଦ୍ରସେନା ହାତରେ ଟେକିଦେଲେ, ହେଲେ ରାଧାକୃଷ୍ଣ ତ ଜୀବ ପରମ। ପରମ, ପରମ। ହେ ହାୟ ରେ, ହାୟ ରେ, ହାୟ ରେ ବିଧାତା ସତେ। ଧଏନ ମୋର୍ ନାରୀ ଜନମଟା। ଏ, ତମର ଘର ବାଲା ଆସି ଭାତ ମୁଠେ ଖେଇ କରି ଭାଗସି ନା କି ଗୋ? ବୋଇଲେ ସେ କେବଳ ରାଧାଙ୍କର ହସ୍ତରନ୍ଧା ଖାଇବା ପାଇଁ ହିଁ ଜନ୍ମ ହେଇଛନ୍ତି। ଓହୋ। ହାୟ ରେ, ହାୟ ରେ, ହାୟ ରେ ବିଧାତା ସତେ। ପୁଡ଼ିଲେ ସବେ ଜାନସନ୍, ମନ ପୁଡ଼ିଲେ କିଏ, ମନ ଜୁଏଟା କୁହୁଲି କୁହୁଲି ଜିତିବା ତକ୍ ରହେ। ଆଗୋ ଜଙ୍ଗଲ ପୁଡ଼ିଲେ ସବେ ଜାନସନ୍, ମନ ପୁଡ଼ିଲେ କିଏ, ମନ ଜୁଏଟା କୁହୁଲି କୁହୁଲି